နေ့သာသနာတော်နှစ်2551ခုနှစ်ခေါ်စာသက္ကရာ1369ခုတတင်းကျွတ်လဇန်9ရက်2009ခုနှစ်ဆယ်လပိုင်း18ရက်နေ့ညကျေးဇူးတော်ရှင်အဂ္ဂမဟာပန္ဒိတမုဂုတ်ဆရာတော်ဘုရားကြီးဤတရားဌာနမိဂရာဝုန်ကျောင်းတိုက်သို့စကံဝင်တရားနာကြွရောက်လာကြသောယောဂီသူတော်ရှင်များအလုံးစိတ်ချမ်းသာခြင်းကိုယ်ဤကျမ်းမာခြင်းပြည့်စုံစွာနှင့်ဦးဇင်းတို့ဟောပြောပြသမဲ့သစ္စာတရားများကိုနာလေနာနိုင်ကြပါစေနာလေအတိုင်းလေသိကြပါစေသိတဲ့အတိုင်းလေဒီဘဝဒီခန္ဓာမစွန့်ကြခြင်းကိုဒုက္ခကိုလက်စသိအောင်ကျင့်ကြံကြိုးကိုပွားများအားထုတ်နိုင်ကြပါစေလို့ရှိဥစွာမေတ္တာပို့သပေးလိုက်ပါနော်သစ္စာတရားတော်တို့ကိုဟောကြားရ၌အနန္တဂုံရှင်ကျေးဇူးရှင်များဖြစ်ကြသောဘုရားယရဏတရားယရဏသံဃာယရဏယရဏတော်မြတ်သုံးပါးတို့နှင့်တကားအမိအဖဆရာသခင်ကျေးဇူးရှင်ပေါင်းတို့အားပူဇော်ကျေးဇူးဆသောအဖြစ်၎င်းဦးစင်းမြတ်မောက်တို့ယနေ့တရားနာကြွရောက်လာကြသောတန်တရာဤဆွေတော်မျိုးတော်အပေါင်းတို့အားကျေးဇူးဆတ်သောအနေနဲ့ဟောကြားသွားမှာဖြစ်ပါလေ။အလုံးသောသူတော်ကောင်းအပေါင်းတို့လည်းမမေ့မလျော့မပေါ်ဆသောတတိတရားမလျှော့သောဇွဲလုံးလလက်ကင်ထားပြီးတော့ဒီဘဝဒီခန္ဓာမစွန့်ခင်ကလေးမှာအသေးမဦးကြခင်ညာဥအောင်ကျိုးစားကြပါလို့ရှင်းဥစွာလေးစားစွာနဲ့တိုက်တော်မှာနော်ကဲအလုံးမိမိတို့သတိပညာအရင်ဒီပြီးတော့နမောတ္တနဲ့24ပစ္စည်းဒေသနာကိုပူဇော်ကြရအောင်နမောပစ္စည်းဒေသနာပူဇော်ကြပြီးတော့ဒီနေ့ဆက်ပြီးတော့ဦးဇင်းတို့နှလုံးသွင်းကြရမှာကသာနာပစ္စည်းเนาะသာနာပစ္စည်းတရားသာနာပစ္စယောသာနာပစ္စယောတိဇာနေငာနိဇာနာသံမယုတ်တကဏံဓမ္မနံတံသမုဋ္ဌာနံနင်္စရူပနံဇာနာပစ္စယေနပစ္စယောဒီကြောင့်လည်းပါเนาะအဲ့ဒါဇာနေင္ကာနိဇာနေင္ကာနိဆိုတာဇ
ဇာနာအင်္ဂါဇန်ရဲ့အင်္ဂါတွေပေါ့ဇန်ဆိုတာအရင်ရှင်းရဇန်ဆိုတာတော့ဆူးဆက်တာနော်အဲ့တော့ဘုရားရှိခိုးများကတော့စိုက်စိုက်ဆူးဆူးအထူးဇွဲမှန်ရှုအားတန်ဇန်ဟုခေါ်တတ်နော်ဘုရားဝတ္ထုတစ်ခုကိုစိုက်စိုက်ဆူးဆူးဇွဲမှန်မှန်နဲ့ရှုအားတန်တူကအလုံးအတိတ်ပဲရှိနော်ဆူးဆိုင်နိုင်မှုဆိုတာဇွဲမရှိလို့လည်းမရဘူး။ဒါကြောင့်ဦးဇင်းတို့ကတရားအလုပ်ကိုလုပ်တော့မယ်ဆိုတဲ့လူတွေပေါ့လေအထူးအထူးသိသင့်တာ။ဒါပေမဲ့ဒီကိစ္စတွေဟာဒီတရားတော်တွေဟာဘယ်လိုလူမျိုးပဲဖြစ်ဖြစ်တရားလုပ်သူရောမလုပ်သူရောသိထားလေတန်ဖိုးရှိလေ။အဲ့ဒါလောကီလည်းလောကီလျောက်လောကုတ္တရာလည်းလောကုတ္တရာလျောက်လောကီစည်းဝါးရှာတယ်ဆိုရင်လေကိုလုံးနေတဲ့အလုပ်ပေါ်မှာစူးစိုက်မှုရှိရမယ်ဇွဲရှိရမယ်နောက်ထက်ထက်တန်တန်နဲ့လုပ်ရမယ်စိုက်စိုက်စူးစူးအထူးဇွဲမှန်ရှုအားတန်နော်ထက်တန်နဲ့လုံးလာဝရိယဇွဲဇွဲဆိုတာကမလျှော့တဲ့တနည်းအားဖြင့်မမကြီးမိမိတွားမဲ့ပန်းတိုင်မိမိရီမန်းချက်ကိုသူတော်ကောင်းတို့ဦးစင်းတို့ရီမန်းချက်ဆိုပဲလေဒါပဲငြင်းအေးခြင်းချုပ်ငြင်းခြင်းတန်တိဒုက္ခလို့ဆိုအပ်တဲ့ဒုက္ခဆင်းရဲအပေါင်းကလွတ်မြောက်ရာနိဗ္ဗာန်ဒီပန်းတိုင်ကိုမရောက်ရောက်အောင်တွားဆိုတော့ဘယ်လိုအခက်ခဲတွေဘယ်လိုအနောက်ရှက်တွေဘယ်လိုအဖြတ်စီးတွေကြုံခြင်းသလိုကြုံပါစေကိုယ့်ရဲ့ direction ဥတီချက်ပန်းတိုင်မပြောင်းဘူးဆွဲမှန်ရတယ်ချူအသံအလုပ်တစ်ခုလုပ်ပြီဆိုရင်ထက်သန်တဲ့ဦးဇင်းတို့ကာယကဝရိယစေတသိကဝရိယအချင်းချင်းခါကပြောခဲ့ဘူးပြီစိတ်အားထက်ထက်တန်တန်နဲ့ဒီအလုပ်ပေါ်မှာအားကျိုးမှန်တဲ့လုံမဟုတ်ပြီနော်ဟိုပြင်းပြင်းအလုပ်တစ်ခုလုပ်နေတယ်ဆိုတော့နေသာလုပ်သမားပဲဖြစ်ဖြစ်ဝန်ထမ်းကံကုမ္ပဏီဝန်ထမ်းတွေပဲဖြစ်ဖြစ်အတာတနာဝန်ထမ်းတွေပဲဖြစ်ဖြစ်မိသားစုရေးပဲဖြစ်ဖြစ်တက်ကြွထက်တန်မှုမရှိဘူးဘသူမှဒီပုဂ္ဂိုလ်ပေါ်မှာယုံကြည်ကိုးစားမှုမရှိတော့မတုံးချင်တော့ဟုတ်ပြီနော်မတုံးချင်တော့ဘာဖြစ်လို့ဆိုတော့တချို့ကအဲ့ဒါကိုယ့်ရဲ့အာနဲ့ချက်ကိုကိုမသိပဲနဲ့ဒီဖွဲ့စည်းမှငါနေရမရဘူးဒီမိသားစုမှာငါနေရာမရဘူးနေရာလိုချင်ကြနေရာຢာတို့လိုချင်တယ်နေရာလိုချင်တယ်သူရဲ့ຢာတို့လိုနေရာလိုဆိုတာကတကယ်တော့အလုတ်ကတတ်မှာပေးတာဟမ်ပေးထားတဲ့ຢာတို့ကပေးတယ်ဆိုတာကဒါတကယ်ဥစဉ်တို့အမြင်ကတော့ပေးလို့ရတဲ့အမျိုးပေါ့လုတ်လို့ရတာဒီရူကြီးပေးထားပြီမဲ့ဒီအလုံးမလို့ရင်ဒီလူကဒီရူးနဲ့မထိုက်တန်ဘူးဒီလူကိုဒီရူးလို့မဆိုနဲ့ပါပါဘုရားအဲ့လိုရှိအဲ့တော့မိမိကမိမိထက်ထက်တန်တန်နဲ့မိမိလောက်ရမယ့်အလုံးတနည်းပြန်ကိုယ်တိုင်ဥတီချက်မထားနိုင်ရင်လည်းသူများလမ်းညွန်မှုအပေါ်မှာကိုပေးတဲ့နေရာကိုတာဝန်ကြည့်အောင်ရှင်းလားရှင်းပါပြီဘုရားအဲ့ဒါလောကီမှာလည်းဒါအမှန်တန်သိရတဲ့ကိစ္စကိုယ်လို့ကိုစူးစိုက်ထားတယ်ဘယ်နေရာလေးဘာလို့အပ်တယ်ဘယ်နေရာဘာပန့်ပိုးရရင်ကောင်းမလဲဘယ်နေရာကိုအထူးပြုလိုက်ရရင်ကောင်းမလဲဘယ်နားလေးကတော့ဘာလေးတို့ဖြည့်ဆည်းလိုက်အောင်မလဲဘယ်နားတော့ဘာချိုရွင်းနေတယ်စူးစိုက်ထားတဲ့လူမှသိတယ်အခုလဲဆိုတော့ကောင်းလို့ဒီ3လအတွင်းမှာယောဂီတွေစူးစူးစိုက်စိုက်နဲ့ကမ္မထံအပေါ်မိမိတို့ရှုမှတ်နေတဲ့ကမ္မထံတရားတစ်ခုတည်းသာစူးစိုက်ထားပြီးတော့ဇွဲမှန်မှန်နဲ့လေကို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 ကွန်မန်ပေးပြီးတော့မလျှော့နဲ့လှုပ်ထားပြီးအောင်ချစ်တတ်မယ်ကိုတော်တော်လေးတော့ခီးပေါက်လာပြီးပြီးကန်နေပြီရက်ကုန်ကန်နေပြီပြောတာခတ်တန်တန်လေးထက်ထက်တန်တန်လေးရှုရင်ပတ်တယ်ဆိုတော့လေသူများတွေအသာခံကိုကိုတိုင်းကိုကရှုကမတ်တာမဟုတ်ဘူးမှတ်ခံမတ်တာမဟုတ်ဘူးဒီရုပ်တရားလေးသဘောဖောက်ပြန်ပုံသဘောငါသဘောမပေါက်သေးဘူးထက်ထက်တန်တန်နဲ့ရှုအောင်သိအောင်ရှုနေတယ်အခု
Lansi dan siapa tu mari cakap dia hati awang suci awang tu mama suci mama tu wang suci wang tu ah sulati tu dati. Elo ini luli seni biola role, seni cingu tercet tandan payong. Oh, ini lu lama saya bido lu kau lu lama. Tama rata, tama cizuria, malu emu tu ya. Pama maya lai uzo ngaji tengaya di cuye ni lu deh. Oh, sangale, tiden tidak tiad deh, ye cizong tu yang cukup. Jadi orang nasi lebih sih zola le, ananda naya, ni zong atau itu hari jari ama, atu tu pun, atu pun ada bersidi ali di YouTube taraf je do, nasi lebih gulung ye cira kok. Eh, mana ya ini dia bersih jalan oleh ye cira. Kanda naya tu, kama bersih, wui bangsa bersih tu, kanda naya tu ye cini dah ber. Kama bersih dia nama lebu sura le, tama reti berubah macam ni. Kama bersih wui bangsa bersih le. Aku ini zana bezi, suzai suji. Mimi lupa lupa mah, sekali suzai fewen biro. Suzu say say turu turu, pai pai caja, maco zai, fe lupa pandai mayam. Rakhal tiya mah be. Siapa no? Ayo, saya surat mari bayinya saya mari. Aluan zan lu soye, tiga jadah ga. Permasalahan dua zan, tiga zan, serupa zan, agatan nenza agi senya, niwa senya, nadi nyaru, adi nyata zan ni boli. Eni lu zan ni bu, ma zan lu, kena. Jadi apa yang kau ingin biar dia menyusul, beri zan ya lepuk gugur darah, zan ya sudah belum yule itu, tu pun apa tu? Kau memang ni mesuhi ni surah kata kata, apa ini? Aidi wida apa ini yang kau? Era zangan itu tuan. Tapi era zano ho, apa ini yang kita? Siapa no? Era zan surah kata, siapa malah zanya ni apa ini? Kenapa ni jadi? Tanya lu lugu lugu. Siapa kencing lu kau? Dia tanya ni, siapa papa dia ni? Siapa tua tom dia ni? Canggih ni, macam ni. Kalau tengah ni, uzeni di bawah siulah. Ah, mana lelai itu terlompat lagi. Apa? Bawa macam mana? Apa? Soro tu yoga, dadah lu, dadahnya. Kalian lupa buat. Kalian waktu berapa? Ting sesi belum dah. Ting le, tanggung matau. Kalau kering, awak matau tak nak kulo. Terlalu dah biola. Siapa tuh jenis lor tuh jenis tuh dekat nang? Ajar awak mah. Kering awak pasang si, cakap lu info. Kau ambil lagi. Aku tu api, mampir mana demi lo? Dia ada ni. Aku orang noce bila lagu mampir mana? Tu, aku pun macam tu. Cakap lo aku. Kau main lo, mana ni? Aku ni awak macam ni lo. Tu le tu. Cakap lah lo. Tu aman asyik aman jual tu sya. Solat lah, solat lah. Tu aman lah, tu ada aman lah. Tuh aku butuh. Bagaimana ya bila tu? Senang aja mah. Mana lelai nak kenal dalam kereta abis ber? Nampak orang malam bau. Tapi hari pagi tu aci dia, bukan ni aja lah. Tu tu sah malu tu aci dia. Sah orang masa itu. Ayah ibu mau, senang saja ni. Aci, senang. Ia senang ber. Kalau ni dah lupa mah, susah ibu lor. Mere, mau tu mera, mera ngah kalau lupa. Siapa cuci lalu? Eri jauh sahre, suai gua tu biro puzoran, loba, cai tu loba. Eri suai ni gua tu ya sudah berjauh lah, sebenarnya lau tu tu bom bom lau biro. Tapi cerita mami ane, jauh biro, tapi dia tidak jauh. No, ada tapi dia tidak jauh lah. Tiap hari lah, hone, dori, yari, ti lah lah, belu cerita ini satu, mami. Kalau ikhmal beli tu, tu cerita lah lah. Eri lebih yang dua ramah tu, mana ke eri tu lupa yang labu mah. Kebo, no? Dua le dua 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 gua ubah dengan suai cara, no? Ada biar je nak zan, no? Susah ini lah sampai. Makau mungkin lepas ni, kau mungkin ngam yang ni dah lu, no? Ini dah ngadali cah, cini dah, polong lu, cili cili kuah. Tiada ni kau lembu jauh garis yang tak mesti bau, mojo biar orang di mampu, tu baru.
ဇန်ဖော်လုံးလေးမှာဇန်ဝင်ဇန်အဲ့ဒါဇန်ခေါ်တယ်ဒီဖော်လုံးမှာသူအာယုံလွတ်သွားငါးဆွဲတာမသိလိုက်ရင်သူနားမလဲရှင်းလားရှင်းပါပြီအဲ့တော့စူးစိုက်နိုင်မှုဆိုတာနေရာတိုင်းမှာသိအပ်တယ်သိရမယ်အဲ့တော့အခုတရားအထုတ်တဲ့လူတွေအတွက်ကတော့မလိုအပ်ဘူးလားလိုပါပါဘုရားကောင်းတဲ့အမှုမှလည်းဒီတိုင်းပါပဲပုရိမာပုရိမာကုသလဓမ္မပိစိမာဏံပိစိမာဏံအကုသလနာဓမ္မနာကေသင်္စီတခါတလေဘာဖြစ်လို့ကုသိုလ်ကနေအကုသိုလ်ဖြစ်သွားသလဲဇာမပါလို့ဘာဖြစ်လဲပညာကလည်းမပါဇံကလည်းမပါပါပါဘုရားပညာညံ့တာလည်းပါတာပေါ့ဒါပေမဲ့ဒီနေ့ဇံအကြောင်းပြောတော့ဇံမဲ့အထူးပြုပြောအောင်ဗျာနော်အဲ့တော့စိုးဆိုင်နေတဲ့အာမရှိတော့ကိုကုသိုလ်လုပ်နေတယ်ကုသိုလ်ဘက်ကတဆိုင်မှတ်မှမတော်ပါပါဘုရားအကုသိုလ်လုပ်နေတဲ့ပုဂ္ဂိုလ်ကြတော့ဒါပြောစရာမလိုတော့သူတို့တော့ဒါဟိုဥပမာများပေးထားတော့ကောင်းတဲ့ဘက်ကဥပမာရှားတယ်ဒီဇံနဲ့ပတ်သက်လို့လိုက်ကြည့်ရင်နော်မုတ်ဆိုးများသားကောင်ချောင်းတယ်လို့ဟောလားနဲ့ဥပမာလေးကဒီလိုသားကောင်ချောင်းနေတယ်ဆိုတော့ပြစ်တော်မယ်ဒူးလေးနဲ့ဆိုတော့ဒီအကောင်ကိုသူကစိုးစားပြီးတော့ဒီဘောမှာသတိဝိရိယပညာတွေအကုန်ပြည့်စုံချွတ်ချွတ်တန်တော်မကြရတရားဘုရားရှင်းလားရှင်းပါရဲ့ခဲတော့ကျွတ်အဲ့ဒီလိုအာကုသို့အလုပ်တွေအင်းတိုင်းအားတိုင်းလုတ်ခဲပြီးပြီမလုတ်ဘူးတာမရှိဘူးအဲ့တော့အဲ့လိုလေးများသိရင်ခုတရားကြမှာစူးစိုက်မထိုင်နိုင်ဘူးဆိုတော့အကုန်လုံးပပိတ်ရဲလဲကိုကောင်းတာ။တန်ရှင်းရော။စိတ်သက်ရှိတာပြောမလို့နော်။ပြောပြီလား။အပြစ်မြင်လဲခွလို့ကြပါမယ်။အာနော်။တကယ်တကယ်ဦးဇင်းတို့ဒါကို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 ချင်းစာပြီးပြောတာပါနော်။ဒါယောဂီတို့အပေါ်မှာဦးဇင်းတို့ကဟဟလားဆရာသမားတယောက်အနေနဲ့ပြောရတော့ခင်ဗျားတို့ဘက်ကပြောစလို့ပြောလိုက်တကယ်တော့ကိုယ်စိတ်နဲ့ကိုယ်ကိုချင်းစာကြည့်တာကိုယ့်အကိုတွေးကြည့်တာဒီမကောင်းမှုတွေကိုမင်းအင်းတိုင်းအားရိုက်စူးစူးဆိုက်ဆိုက်ဒုက္ခဘူးကြီးဒီဘဝမှာမလုပ်ပေမဲ့ဘဝများစွာတန်တရာမှာဒုက္ခဘူးကြီးအဲ့တော့အဲ့လိုအကုသိုလ်တွေအလုပ်တွေလုပ်နေတော့ခုနပြောသလိုတားတော်ချောင်းနေတဲ့မဟုတ်ဆိုးမလုပ်မချက်သူ့ကျင်ဒီကောင်ကြိုက်လို့တော့မလုပ်ဘူးဟုတ်ဆိုဒီတားတော်သူရကြတယ်ငါးများနေတဲ့ပုဂ္ဂိုလ်ထုံနီလကောင်အကုသိုလ်လုပ်တယ်လေဖဲရိုက်နေတဲ့လူနေရောညာအောင်ထိုင်ရိုက်နေတာသဘောပါလားကျင်ကြီးကျင်ငယ်တောင်မှမစွန့်ရက်လို့တခါတလေစွန့်ဘူးခုတရားထုတ်တော့မယ်ဆိုမှတော့မျောမနေနဲ့သွားရတာကုဋီကိုအချင်းချင်းဟုတ်လားเจ้าရိတ်တာဆိုတာကအဲ့ဒါတော့လူခွင့်เจ้าစာစုံနဲ့အညီပေါ့နော်သဗ္ဗိအပြံနိဗ္ဗာန်ကုရိမှန်မှန်သွားဆိုတာလေလေသဗ္ဗိအပြံနိဗ္ဗာန်သုံးတံဝတ္တယထိုမတဖန်ရေချိုးပြကုတိမှန်မှန်သွားအဲတို့ယောဂီတွေလည်းဒီလိုပဲရေချိုးလည်းမှန်တယ်ဗျာအိမ်မှာမချိုးပါဘူးမှန်မှန်သဘောပါသလားနောက်ကုရိကလည်းမှန်တယ်ဗျာဘောသားကြီးလေးတွေဆိုပြေးပြီးဝင်လာတာတရားသဘောလားဘာသဘောလားတော့မသိသေးပေါင်းလဲဆုံးအာမလေးဗျာဓမ္မဩသထကြီးစားနေတာကိုတို့တခြားသေးတွေမိွဲနေတယ်ဆိုတော့ဒီဓမ္မဩသထမဝင်မှုလေတို့တခြားသေးအကူတာဟုတ်ရှင်းလားရှင်းပါပြီဒီဓမ္မသေးတော်ကြီးတဲ့ကောင်းတာမရှိဘူးဒါပေမဲ့အညောင်းကိုက်စိတ်အပြောက်သေးလေးတော့လိုတာပေါ့ရှင်းလားဝမ်းနှုတ်သေးလေးရောအထိုင်များလို့ချုပ်တာဘာလို့ဒါလို့မမတ်သာထိုင်တာအစာအိမ်ကလေးကြည်ချက်ပုံတွေမှန်းလို့ဝမ်းကိုသူကသူမှန်းလာမှာအဆိုင်များလို့မချုပ်မှန်ပါဗျာစိတ်တဲ့တောင်းကနေပြန်ကြည့်မှန်ပါဗျာရှင်းပြမယ်ဘုရင်သေးပညာရှင်းတော့ရှုတော့ကလည်းကြည့်လို့ရမှန်ပါဗျာထိုင်များလို့ချုပ်တယ်ဆိုတာမဟုတ်ဘူးဆိုတဲ့တသက်သိရှင်းမှန်ပါဗျာရှင်းလားမှန်ပါဒီခန္ဓာဗေဒရှုတော့ကပဲကြည့်ကြည့်နော်ဓမ္မလမ်းကြောင်းကပဲကြည့်ကြည့်ကြည့်ကျင်တဲ့နေရာကကြည့်ခန္ဓာကိုမမထိုင်လိုက်ပြီဆိုတာနဲ့အစာအိမ်ကဖြောင့်ဆင်းနေတယ်အဲ့တော့ဒီအစာရင်ဖြောင်းဖြောင်းတဲမှာအစာရင်ကလေဝဝရှူဝဝထုတ်စင်ကြယ်ပြီဆိုတာနဲ့ညှစ်အားကောင်းလာတယ်တော့ digestion system ကိုမှန်းလာမယ်အစာကြည့်ချက်မှုမှန်းလာအဲ့တော့ကိုယ်ဥပါရံကဆွဲထားတဲ့တရားပေါ်မှာစူးစိုက်အားကိုးမှုမရှိတဲ့အခါကျတော့ထိုင်ရလို့ဝမ်းမချိုးပါဟုတ်ပြီနော်အောက်မှာမပြောပါဘူးဦးစင်းရှိလန်လာပြောကြနားထောင်လို့အနေနဲ့ဘုဝသူတရဲ့ဓမ္မပေါ်ယုံကြည်မှုအားနေတာရဲ့မိမိကိုယ်ကိုမိမိ
ယုံကြည်မှုမရှိတာနော်သူခန္ဓာကိုယ်မတ်မတ်ထိုင်လိုက်ပြီဆိုကြတယ်ဒီတိုင်းမှာအပြင်မှာတရားမထိုင်ပဲနေတဲ့ချိန်ကခင်ဗျားတို့ခန္ဓာကိုယ်ကညတ်တာမှုမရှိတာတရားအားထုတ်နေတဲ့ချိန်ကညတ်တာနေတယ်အဲ့တော့မတ်မတ်လည်းထိုင်ထားမယ်မှန်မှန်လည်းရှုနေမယ်ဟုတ်ပြီနော်အစားမကြည့်စရာအကြောင်းမရှိဘူးပါစကဝမ်းမီးတယ်မကောက်တိဇောတတ်အခုခင်ဗျားတို့ခန္ဓာကိုယ်တကယ်သာဝင်လေထွက်လေခတ်တန်တန်ရှုရင်အေးလာလားပူလားဘူးလားခတ်တန်တန်ရှုရင်ချွေးတော်ထွက်လာခုရက်ကမထမ်းမျိုးများရှုထိုင်းဟဲ့ဘူးလုံးချွေးပေါက်ပေါက်ကြတာလားအဲဒီစစ်စံတန်ကျေးစင်းကဘာမှပျက်စီးစရာမရှိဘူးအဲ့တော့အစာချေချင်းမှုမှန်ပြီဆိုတာနဲ့လည်းအညောင်းကြိုက်ဆိုတာမလာဘူးဒါပေမဲ့ခင်ဗျားတို့စိတ်ထဲမှာစွဲနေတယ်ဒါဥသုမင်္ဂလာဘလို့ပြောပြောတချို့ဆရာသမားပေါ်ယုံကြည်တဲ့လူကတော့မှန်မှန်သွားရင်သူတိလာလိမ့်ဒါပေမဲ့အစွဲတန်နေတဲ့ပုဂ္ဂိုလ်များတော့ဘုန်းကြီးကတော့ပြောမှာလေဘုန်းကြီးကတော့ပြောတာပဲသတ္တရဒီမှာယုံကြည်ချက်မတန်မတန်တဲ့အခါအစွဲရရှိနေထိုင်ညောင်းတာပေါ့အညောင်းမိတာပေါ့အညောင်းမိတော့ချုပ်တာပေါ့အညောင်းမိလို့ချုပ်တယ်ဆိုတော့ဟိုလောဘဇောနဲ့အချုပ်နေတဲ့လူဆက်ချုပ်နေတဲ့လူတွေကြောက်သွေးနေတဲ့လူတွေဒါသူတို့လောဘဇောနဲ့သွားနေတာနော်လောဘဇောနဲ့သွားပြီးထိုင်နေတာဆိုတော့သူတို့ကဒီခန္ဓာကိုယ်က comfort မဖြစ်ဘူးတက်တောင့်တသက်လည်းမဖြစ်ဘူးနော်ဒီတော့ခန္ဓာကိုယ်ကစမတ်ကြကြနဲ့ဖစ်ဖြစ်မနေဘူးခန္ဓာကိုယ်ကခုတရားထိုင်တဲ့အခါကျတော့ခင်ဗျားတို့ခုနေချင်းသလိုနေလာလားမမတ်ထိုင်ရလားအဲဒါစမတ်မဖြစ်ဘူးမမနေဘူးခန္ဓာကိုယ်ကအလိုက်တင်လေးအစင်တပြေမဖြစ်ဘူးမဖြစ်လို့သူတို့ကချုပ်တာမဆိုင်ဘူးတရားထိုင်တဲ့လူနဲ့ရှင်းလားအကူတိုင်းလုံးလာတဲ့အလုပ်တွေပဲဥက္ကမင်္ဂလာမလုပ်ဖက်နဲ့ပြောနေတာမှမဟုတ်ပဲထိုင်မှာဗန္ဒနာကြီးထိုင်ထိုင်မှာဒါပေမဲ့စနစ်လိုစီကံလိုတယ်ဘုရားမယားရှင်ဟာခဲတို့ကျုပ်တို့ကိုပင်ပန်းစီမဲ့နှိပ်စက်တဲ့အလုပ်မခိုင်းတာတော့ပေးကြတယ်ဆိုတော့ယုံကြည်ချက်ကလေးသာတွန်းလိုက်သမ်းပါသဘောပါသလားအဲ့ဒါပဲဒုအားနဲ့ချက်ကလေးလीအဲ့ဒါလိုပေါ့ပညာဘုဒ္ဓတနေတာတွေမိမိတို့ရဲ့လွဲမားစွာမှားမှတ်ယူထားတဲ့အစွဲမားတွေကြောင့်ကိုယ့်ကိုယ်ကိုပြန်ပြီးဒုက္ခပေးမှန်ပါဗျာ။ရှင်းတယ်လား။တန်တရားတခွင်လွဲခဲ့ကြတာပြောအောင်ပါပဲအဝိဇ္ဇာပစ္စယ။မှန်ပါဗျာ။ဟမ်။ဒါမပြောလို့ကိုမဖြစ်ဘူး။မှန်ပါဗျာ။အခုအလွဲတွေအမျိုးမျိုးလွဲနေဆိုတိသောပုဂ္ဂိုလ်တတ်သောပုဂ္ဂိုလ်မြင်ထားသောပုဂ္ဂိုလ်ကြတော့ဩကရုဏာ။ဘုရားရှင်ကိုယ်တော်မြတ်ကြီးမဟာကရုဏာတော်တက်ထိုက်တယ်မှန်ပါဗျာဘာလို့တက်ထိုက်တယ်လဲဆိုတော့ဥစဉ်တို့မတောက်တစ်ခေါက်လေးတမန်ငါရှံငါလေးသိတဲ့လူတောင်မှမသိသူတွေကိုတနာနေတာမှန်ပါဗျာဘောပါလားမှန်ပါဗျာဟိုဥစဉ်တို့တရားပွဲကန့်ကွက်သူတွေတရားပွဲတမ်းမြစ်တဲ့ကိုရော်ကြီးတို့တရားကို6ရက်မောရ9ရက်မောရ10ရက်ဖောက်ကမ4ရက်ဖောက်ကမကိုရော်3ရက်ရောက်သွားပြီနော်အဲ့ဒီပါဘေးရလူတွေကမုန်းဘုန်းကြီးဒီဘုန်းကြီးကဘာဖြစ်တယ်ညာဖြစ်တယ်ဟာမပြောနဲ့ဘယ်စိတ်ကြဘလို့နေလို့ဘလို့မနေဘူးတနာနေတယ်ဘာဖြစ်လဲတရားပွဲတပွဲရဲ့ကျေးဇူးကိုသိလာတဲ့အခါအဲ့ဒီကျေးဇူးနဲ့အပြန်ဖြစ်မဲ့အပြစ်တွေကိုမမြင်ရှာဘူးလို့အမြန်မြင်နိုင်ပါစေဒီအကုသို့ပေါင်းကလွတ်မြောက်နိုင်ပါစေလို့ငါကရုဏာသာဖြစ်တယ်ကွာစိတ်မဆိုးဘူးဆိုဘုရားရှင်ကိုမှန်းပြီးတော့ကြည်ညိုလို့ရသွားပြီကိုယ်နဲ့ဘုရားနဲ့တော့ဘာမှမဆိုင်ဘူးတော့ဟဲ့ဥဒုမင်္ဂလာတို့ဒါတမန်ငါရှံငါလေးသိတာပါဘုရားရှင်တို့ရဲ့အသိမျိုးနဲ့ပြန်ရှင်းကြည့်တော့ဩငါဒီလောက်ကလေးဘာမှမဟုတ်တာလေသမုဒ္ဒရာကိုဗါတဲ့လှုပ်သေးလေးနဲ့ထောက်တဲ့လောက်တရားအရသာလေးသိတာတောင်မှဒီလိုကရုဏာမျိုးဖြစ်သေးရင်ဘုရားရှင်မှာဥစဉ်ပြောဆိုနေတဲ့ယောဂီတွေကစကုနိစ္စယဆွေမျိုးညာတကသုံးမှတယ်အပြောဆိုတခါတလေနောက်ငန်းတယ်ဒီလိုပေါ့လေဒါလို့ပြောတာတွေဟာကရုဏာရှိလို့တနာလို့ယုံနိုင်နေတဲ့ဘဝကိုမြင့်မြတ်စေခြင်းလို့ဟဲ့နှိမ့်ချနေတဲ့စိတ်တွေကိုမြင့်မားလာစေခြင်းလို့ရှင်းသလားရှင်းပါပြီ။အခုဦးဇင်းတို့စကလုံးနေကြမ်းကျင်ကြမ်းမယ်။ဒါဆိုဇရက်ကလည်းကြမ်းတော့ဘီဇမကောင်းဘူးလို့ဆို။ဘာမကောင်းတာ?ဘီဇမကောင်းတာ။အဲ့လိုယုတ်တာအနတ္တပြောခြင်းတာစိတ်ကလေ။ခက်ချင်းညံ့ပြောပြလိုက်မှအရသာရှိဆုံး။အဲ့ဒါဘာလို့ဆိုပညာမှာဘူးဗျာဘုရားကလည်းပြင်ရတော့
没得了嘞。哎呀哎呀哎呀妈，我这都比我的说了加把呗。哎呀妈祖那儿有妈咪哦记得哦都不好报了。偏心也给路那儿的叫做妈懂得。妈的。哎那里有接触性跟他用车到去偏心我们被他那气的。回答里边有偏心给路面去抓着。回答里面的也没走着。在那边龙头就啊。没就在路当中的。เนาะไอ้แกก็50เสร็จได้อยู่แล้วเนาะตะมูตะเป้ตองอทุเกบิชาเนี่ยแหละคิดเออดันงวย50สรแล้วจอกตาเนี่ยดันงวยซ้อมมาสรเนี่ยถั่วจูจ๋าเนาะเออพญาศรีโกรเมจีจั่วน่ะแล้วนอกก็ชานันนาเนี่ยป้ามาอนันนาก็ตะเชียนกုံเตเนาะตัวนันนุเนี่ยมาเป้ยยาวเวลุกตาตัวแล้วโหเมิบบะบัวผิดแก่ตาเนเนมาอูอนันนาชานันนาอภิกูยောက်ต่อแม้เฉิงกะลีมาเว้ยเออคุณเนี่ยพอกระซะเลยรู้ซารู้ซาတော့ဟုတ်လားအဲ့တော့ तू อ่ะဘုတာဝရိန္ဒနတ်သားကနေမှာအနန္တဖြစ်လာတာဟုတ်ဆိုတော့ तू ပါရမီဖြည့်ခဲ့တဲ့ကာလအတွင်းမှာအနိစ္စဆုံးမိမ့်မတွေတော်တော်များများဖြစ်လိုက်တော့ तू อ่ะမိမ့်မသားဆန်တယ်နည်းနည်းမိမ့်မဆန်တယ်သူစိတ်ကနောက်မိမ့်မတွေပေါ်မှာပို့ပြီးတော့ခင်တွယ်တယ်ခင်တွယ်တယ်ဆိုတာဟိုလိုခင်တာမဟုတ်ဘူးเนาะဒီလိုခင်တာပေါ့ဗျာเนาะအဲ့တော့ तू อ่ะပိတ်အယောင်းဝယ်လို့နော်အဲ့လိုရောင်းဝယ်လို့တော့ကုံတယ်ဖြစ်တဲ့အတွက်မိတ်ဆွေသင်္ခါပေါ်အဲ့တော့ဝိသလီမာလည်းသူကသူနဲ့ယဉ်နီးတဲ့မိတ်ဆွေတယောက်ရှိတယ်ဒါပေမဲ့အဲ့ဒီပုဂ္ဂိုလ်ကဗုဒ္ဓဘာသာဖရာရဲ့ဖရာပေါ်မှာကြီးညိုယုံကြည်ကိုးကွယ်စိတ်ကတူမဟုတ်တော့မသိဘူးပေါ့ရှာနနာမသိဘူးဆိုတော့ကွဲကွာနေတာလဲကြာပြီခုသင်္ခါဝဘာညာနဲ့ဆိုတော့ဒါလည်းဆက်ပြတ်တယ်အဲ့တော့ဝိသလီမျိုးတဲ့ဝင်သွားတယ်ဆိုဒီပုဂ္ဂိုလ်ကြီးကျိုးနေတာတွေ့ဆောအဲ့ဝန်တာနှုတ်ဆက်တာဟာတကယ်ကြီးဟာမင်းငါတို့ကိုကြိုးသလားတမလေးကြီးဖြစ်ပြီးထင်တာ तू ကတော့သူ့စေတနာနဲ့ तू ပေါ့ဝန်တာလိုက်တာကွာတဲ့ဆိုတော့ဘယ်လောက်ကြည်လည်နေမှမကြည်လည်နေမှတော့မသိဘူးဟဲ့ကောင်အာနန္ဒာနော်တော့တကယ်ကြီးမဟုတ်ဗျနော်ယဟန်နေပါတယ် तू ဒီလိုမဟုတ်ကြိုးခြင်းလို့များမှတ်မနေနဲ့ဒံငွေ50ကျောက်လို့မှရှိတယ်နော်အဲ့ဒီခေတ်ကလည်းနော်เออเอราเว้ยเนาะมันผิดพูดอะไรผิดเลยอ่ะหมูผิดพูดอะไรผิดเลยอ่ะเออให้กองจูจินลงหมดกูเนี่ย50จอกลงเปียตั้วอ่ะดิตั้วทุ้มไปเลยมั้ยตุ้มมิงคลาหลุดหลุมาเว้ยเนาะเอออาชินานาใส่ไม่ก้องผิดตัวบาผิดดิใส่ไม่ก้องอ๋อดิพวกกูอ่ะมุญญ์ณพุเวทาลีปี้ยี้อ่ะญณพุนามจี้ตะเจยมิ้วยูเนาะဆိုတော့ရှင်နန္ဒကအားတဲ့ချိန်ညချမ်းကြတော့ဘုရားနာကတော်လဲဘုရားလဲအတော်ချစ်တာဟုတ်ယုံကြည်တယ်အကူတယ်အကူချရတော့ပြဿနာလေးတစ်ခုဖြစ်လာသူ့စိတ်ကအခဲမကြည့်ဘူးဆိုတော့တော့ပြောတာပြောတော့အရှင်ဘုရားတဲ့တငယ်ချင်းတွေ့တယ်ဒီနေ့မြို့မှာတွေ့တော့ကျိုးရတဲ့လူတွေတော့အများကြီးပဲဘုရားအဲ့ဒါအရှင်ဘုရားဟုတ်မှမနေနဲ့ဓာငွေ50လေဘုရားနဲ့ဘုရားနဲ့ဟုတ်လားလေးလို့ပြောမှာပေါ့ပြောတော့အဲ့ဒါတပည့်တော်ကတငယ်ချင်းတွေ့တော့ဝမ်းသာအားရပြောမိတယ်ဗျာဒီမြို့မှာတော့ဒီဝိသားလေးပြီးမှာတော့မျက်နှာဖုံးကြီးပါအဲ့တော့ဟာမင်းငါတို့လာကြိုသလားဝမ်းသာလိုက်တာတငယ်ချင်းဟာတမာဒိဋ္ဌိဖြစ်ပြီမလို့အဲ့ဒါတပည့်တော်ကိုဒီလိုပြောခံလိုက်ရတယ်50ကြောက်လို့မောင်းနော်ဆိုတော့အဲ့ဒီမှာလေတဖြစ်လို့များအဲ့ဒီပုဂ္ဂိုလ်မျိုးသားတပည့်တော်တို့သာသနာကိုကြီးညိုစိတ်ကပ်သူဖြစ်ရင်ဗျာသူ့နောက်ကအပိုင်းဝိုင်းမိတ်ဆွေတင်္ဃဟဆွေမျိုးညရကအကုန်လုံးဟာသာသနာတော်ဝင်နေဖြစ်တော့မယ်နော်တမာဒိဋ္ဌိပညာတွေရတော့မယ်အခြေစုအမတန်များမှာဗျာတဲ့အခုတော့သူ့မှာခက်ထန်နေတယ်ကြမ်းတမ်းနေတယ်အဲအမှန်သိခွင့်မရချင်ဘူးဆိုတော့ဖရာအာနန္ဒာလွဲပါလေกว่าဒါတွေကမင်းသူ့ကိုဘာဖះရဲ့ဆုံးမနိုင်ယူစေချင်တာလားတင်ပါဗျာတပည့်တော်တို့သူနဲ့ပတ်သက်ပြီးကျေးဇူးများပါလေမြင်လို့ပါဗျာအေးအန္တနာလွဲတယ်กว่าမေတ္တာပို့ဘာလို့လဲမေတ္တာပို့ပါဗျာဖះရှင်ကိုရောင်မကြီးစူးစူးဆိုင်ဆိုင်ဆိုတော့ဖះတို့ရဲ့မေတ္တာအားနဲ့ဆိုတော့ဗျာကရုဏာအားခုနယဟန်တန်ကဟိုမထီမဲ့မြင်ပြန်ပြောလိုက်တာလေအရှင်အနန္ဒသူ့တငယ်ချင်းတငယ်ချင်းပဲငကိုရောင်းဝယ်လုပ်နေတဲ့တငယ်ချင်းလားအခုကယဟန်လား
จูดีล่ะถ้าเป็นตัวปูระบาดามาพูดได้ด้วยมาดีตัวนี้เท่าไหร่เมื่อไหร่แค่ไม่จีบเจนได้อุ้ยไอ้เราพิจารณาดูอากูดูเล็บที่สุพยากรุณาเล็กเท่าไหร่เนี่ยไอ้เรากรุณาเล็กปูอะไรเดียกันปูปูปูมาดิเช่นพยากรณ์ตัวยังไงพยากรณ์ไปมาเลยพยากรณ์ไปมาเลยจ้องตัวอะไรสิกะภาษาอะไรทุกทุกใส่ใส่มีดาปุ้ยใช่ไหมเนาะได้ไหมเพื่อนรู้จุดรู้อาจารย์มีดาในรองมาพิบุตรเนาะฮะเจ้าหน้าที่การงานยังเสียรู้ใช่ไหมพี่ก็ตัวบังอาบอกกุมารนี่ตรงอ่ะกว่าเลยสงขันลานเลี้ยวลานบีมีดาปุ้ยเนี่ยจ้ะมีดาปุ้ยเนี่ยสงขันตัวต้นเฮียช่วงนี้ไม่อะไรเนี่ยช่วงนี้ยากอะไรส่วนใหญ่เนี่ยเราเนี่ยวันเมื่อวันนั้นเนี่ยโอ้งามยิ่งตายตัวบีมีแต่ส่วนเนี่ยสบีอาญาบายาบูบีปูเลยจ้ะเราตอนนี้ช่วงเราเหมือนเดิมเชียวบามีแต่พี่ตัวส่วนมีแต่กูมีแต่พี่ตัวเชื่อนะเออมีแต่มาหมดตัวไปส่วนใหญ่เมื่อวานนี้เรามีแต่พูดแต่ยังไม่กังวลเรามีแต่พูดช่วยใจน้องงานแต่ก็มาอยู่ที่ลูกนั่นเทพยอมมาละตัวบาลละเอ็มิตามันละมันมิตาสุริเอลูกาสุดุสัตย์ใจโดยมิตากันเลยจำไหมจำเป็นยังไงมีอะไรมุลาอย่างไหนนะเว้ยมิตากรุณาบุรีดาอุบิกาสุระดาตมทารีเว้ยจำท่านดีเว้ยเนาะเออสุดุสัตย์ใจลูกเดชเว้ยลูกตัวละเอาเงี้ยมุจงตัวละดีได้ไหมเออพยาชินุยมีดาจ้ะเราสู้ได้ในเนี่ยอัฟริกองเนาะโอ้เช่นไรเสียอะไรพยาอุลาภูเรศสมานายุเลยนี่เลยเอาไปเลยจ้ะเลยเสียนะจ้องมามีจ้องมามาบอกตัวมาเลยที่พี่ตอบพยาสมานายุตัวตัวมาเดียร์ดีมีนี่ยังก็เช่นนั้นตัวไปเลยเนาะเอองั้นเราเล่าดีเอาเมียมุ้งไม่ยานะมาเลยสู้ได้มุ้งไม่ชิโก้มีดาอะไรมีดามามังเออคืออาตุบาปูจ้ะเลยอาตุบาปูจาเรศตระเกศุอาตุบาสุระอาตุบากรรมฐานชิวยานีตัวจาเรศุระเลยยานีเป็นเรศุระเลยอาตุบากรรมฐานชิวยันจวบบาพยาน้อยยานีเอาเป็นเออรู้เรื่องเลยอาตุบาชิวจวบบาสุระอาตุบาชิวจาเดล่ะมะกองดัลลุตัวอาตุบาสุระเลยน้อมาทุบอู้อัลลุวะเลยมะกองดัลลุตัวระบาเวอาตุบาจาเรศมะกองดัลลุเมงลาจาวจาเรศมะก้องหลุตวาดอะไรมะกิ้งหลุตวาดอะไรเออมะก้องเนี่ยหลุเยถามสิล่ะตื้อเราโยเลพุบพี่แล้วยาวไว้สกาပြောอาตุบาญัตนาจิก็ไม่อยู่จောက်ลงลงตัวมาล่ะโหมาพญาจินเล็ดแท้ก็กําลังชูจะได้ปู่โกนี่ตีโอเล็ดตีโอจุนเล็ดแท้ก็ตีโอมาตาธนาท้วง90ก็โกยเลยดิอุเซนเลยดิอาตุบากรรมฐานชูอาตุบากรรมฐานไปปวงเนี่ยအဲ့ဒီကြောင့်တိုးရဲသွားသူတို့အကိစ္စတခုနဲ့တွားရင်ပေါ့ထင်းခွေရင်လို့တော့ပြောလို့မဖြစ်ဘူးနော်အဲ့တော့တွားရင်နဲ့ချုံမိုးလေးတခုတည်းမယ်အလောင်းတစ်ခုတွေ့ကိုရင်လေးကတွေ့ကိုရင်လေးကတွေ့တော့ကိုရင်လေးကအာတုဘပဲဆိုတော့အဲ့ချက်ချင်းအဲ့နေရာနေထိုင်ပြီးတော့အာတုဘကမ္မဋ္ဌာန်းရှုအာတုဘကမ္မဋ္ဌာန်းရှုတယ်ဆိုတော့အပြင်ဘိဓာအာကုအာတုဘကြီးပုတ်ပွားရောင်ကိုင်းယိုစီးနေတယ်အမှန်တမ်းမှယွန်စရာဆက်ဆုပ်စရာအတိအတုဘလုံးဝမတင့်တယ်တရားနော်အတိဒုက္ခလုံးလုံးဆင်းရဲတဲ့ခန္ဓာကြီးအဲ့ဒါကိုဗဟိတမှာတွေ့တာကိုဘယ်ထက်ထည့်လဲသစ္စာတရားသစ္စာတရားတော့ဒီကိုရင်လေးအဲ့ဒါရင်ရှူရင်းမှန်ရင်းနဲ့ဇန်နေဝင်စားအဇန်ဆိုတာအတုဘကမ္မထံပေါ်မှာစူးဆိုင်ပြီးတွားလိုက်တဲ့ခါကျတော့အဲ့ဒီကနေအနေဆာဒုက္ခအနတ္တဒါတော့မပါလို့မရဟင်အဲ့ဒီမှာဝိပဿနာဉာဏ်နဲ့တက်ပြီးသောတာပန်တဂရဟံအနာဂံဖြစ်သွားတယ်ไอ้ชินนอกก็อุซินเลียลั้นขอไล่ดอกเนี่ยจําเป็ดไปเป็ดตัวทุกข์เนี่ยอนาคันแล้วตีนี่มีสรุปสิทธิ์เนี่ยแล้วไต่มวยดูว่าแล้วป่อบ้าแล้วถ่าลาไปดอกอุซินเลียขอดอกရှင်พญาตะบี้ดอกขอขอเลยရှင်พญาเปี่ยวเลยลูกมามาเหมียเปี่ยวอย่างเจ้าชื่อไปดิหน้านี่ป้อจีบาเหมียเลสเซ่นกั้นไปเลยฮะโหอุซินเลียแล้วตะคายตัวตุ๊อ๋อถ่าโหงากวยเลยตําโมยไล่ตะท้ายชุขอตัวแล้วอริยายีผิดลูกอ๋อตัวเราอมัตตไม่ตุ๊เลยอากูอัตวะตัวเผ็ดท่าได้อาตูอ่ะมึงรู้ติชาไม่จริงอยู่ชินน่ะตบงป่ากันอาตูป่าไอ้นี่อาตูป่าโหจี้พี่แล้วเอสัตตะโหนํ้าลงต้วยอ่ะ
ง่ายอยู่เลยตูโลเว้ยอะกูกำมาสิกำเล่มาฉกดีโลสึกเล่ปิ้วเปลี่ยนนี่ดีโลกำเล่สึกเล่อ่ะปิ้วเปลี่ยนนี่โลอุรุเนี่ยอาหารอ่ะสิบาดีโลกำเล่สึกก็ปิ้วเปลี่ยนนี่โลเค้าไม่รู้ไม่ป้องไม่ตู้ล่ะถ้าเราเมียนาเต้ไปเยชูไปตั้วได้อ่ะอ๋อเตยเราเมียนตั้วไม่ได้อ่ะอู้สกูนานคิดล่ะ แต่อาตุบ่าจี้แม่ซุมันเมียนเลยอูล่ะครับเว้ยเดี๋ยวซู้ใส่พี่ลงมั้ยซื้อเองอูซื้อโหลอย่าปั้นน่ะครับพี่ครับทีนี้ล้อกระดานเบลอล้อกระดานမျိုးဖြစ်ๆมิมิตั้วနေတဲ့ล้านจ้องโหบ่เปี้ยงมั้ยเนี่ยบดุบ่ก้องๆก้องๆครับพี่ครับเป็นก้องเลยจนผมโซ่บ่อูเนาะครับเปี้ยงเลยมางาฮะบดุรอล้านเต็มจิ่นနေတယ်ลูล่ะตูรอล้านเต็มจิ่นน่ะ เจ้าๆมาอะกูก็อภิเษกมาครับตะเนี่ยပြောသလိုအမေအမေကငိုတာမြင်စေခြင်းမြင်ခြင်းသလားဘယ်လိုထင်သလဲကျွန်မကြီးပြောသမှာအောင်ဣတိတာဆိုကျွန်မဗျာတဲ့အမေကတပည့်တော်ပုံမှာအမေရန်အလိုလိုက်ပြီးတော့ဘယ်တော့မှမျက်နှာအညူမခံခဲ့ပါဘူးတဲ့အေးခုဒီပွဲနဲ့မင်းမငိုနဲ့ကွာမင်းမေဖြစ်ခြင်းဆုံးစိတ်နဲ့မင်းမေကိုပူဇော်လိုက်စမ်းဒါလေးပြောလိုက်ဟို ဒီဇာတ်တဲ့အတွင်းထားတဲ့ဒီသူရအောင်သူကိုယ်သူထိန်းသွားတယ်ဒီတော့ပြန်ကြည့်လိုက်တော့အော်ဘေးရတဲ့လမ်းညွန်ပြောပြတဲ့ပုံကိုရှိတယ်ချက်ချင်းလိုက်နာတယ်လိုက်နာကျင့်သုံးတဲ့အလျောက်သူတို့မှအေးချမ်းဘူးရတယ်ပူသေးတယ်လို့လွတ်တာပေးလိုက်ကြည့်ပါလားမေတခုသမီးတခုဗျာငိုလိုက်မဖြစ်ချင်းဟုတ်လားအမှန်ငိုလို့ကောင်းတဲ့ပွဲပေါ့ပါပါဗျာဟောဦးမင်္ဂလာတို့ကိုချင်းစားတယ်အဖေးဆုံးတယ်က
我说我来了，喏，啊，信了，没送的，你都不，就是他，不话不话了，哪个的，哪有钱的，今天嘛，快快呀，你说了，东家不离的话，哪来呗？咱们二弟嘛，刚买过便宜，便宜，哦，第六批的，我俺没俺便宜，没钱嘛，没有，哎，都是面前那单独路过，那送不着钱的，不着面。 现在，他那他不弄买六个礼物，别么看嘛。我也买不会对的，我不管。一样买多不会对，没几不管。老板说啦，别么看嘛。现在啦，哎，这钱公司给礼物的，表面的嘛。伢先给我们讲，哎，为啥礼物么好过？伢是就买偏老的，双眼角咯，喏，哪里嘞？马西亚高，伢就是讲那用材料便宜表现了吧呗。 阿拉双眼角咯，马甘尼是的，马甘尼，阿甘尼都是这个，东尼马尼，喏，搞得啦没呀没别呀，搞得啦没呀，吃松饱呀，喏，马甘尼，对，叫来叫来，拉来拉，所以都蛮难的，马甘尼啊，都被都没有这样好的卡通啊，都被都没都来接福，讲不完了咯，没呀这样好的钱嘛。 阿甘尼也赔个赔下来赔啥么路，都是米粒啊，吃拢啦，拢路，不都那么耽误收费少的。赔下钱了呀，对了嘛，阿弟钱呀，先拿阿的米粒拆掉来做来赔啥？哎，你妈的，走路不要走，喏。哎，我赔下钱过了，免几个，干，哦，蛮那也是米粒，喏，等哪路，哪干路，对不？皮包，雷包对，没事的，不拿的米看那当嘛，俺们没得。 那咱们阿都把伊伢啦，都是表海的，晓得马干的那么些的，晓得都啊，都烂的都满的，你来露出了，俺这边没你红包，没有钱，没有钱，目标了一样的，咱嘞，嗯，咋的呢？都没个啦，没有钱，目标了一样的，咱嘞，喏，嗯，阿都忘了表的了，对没？警察，警察，哎了。 没培养了，皮要拉给对要不？所以说培养先过了没就转了嘞，所以没，昨天讲了呢，有人嘛收他嘞，喏，这几天呢，公安收不了，抓不到他弄出了，第二个送回的被第二第二次被毙了，培养来谁？玩谁？看一下啦，马干尼，喏，过了危险嘛不？马干尼培养来听嘞，哎，培养来对的，被培养来这边。 咱们都要来叔叔、婶婶给我开门去。头发了。
เออวันนั้นเราไปจ้องมองเส้นชาไม่ยากไม่ยากนาลากีริเส้นนี้จะขาดอะไรเยอะมูอ่างได้เนาะตัวนี้เบี้ยวตรงจันทร์นะไปบ่าวตัวอาคูดูกูสู้ใจกูดูเลยอาคูดูเลยตัวมันขึ้นอะไรเนาะดีแล้วดีแล้วเนื้อตัวยังไปรู้อะไรอยู่เดี๋ยวมางานดูมางานดีอ่ะพยายามจะมีองค์ลงอ่ะลุงไม่ติดงาไปหรอกเสียใจเสียใจสุดแล้วลุงไม่งูเสียแล้ว เนาะใครเนี่ยลูกเดี๋ยวสุดแล้วนั่นเราบอกอินเดียองค์น้องมาชี้เดี๋ยวลูกตามหมดลูกจะบอกเช่นน่ะเอ้ยเราบอกลุงงาบีเช่นไงเช่นเราพยายามจะกลัวมันจะยิ่งส่งงานจ้าละมีอยู่เว้นเอาไหมสุดแล้วก็เช่นนั้นน่ะไปเช่นนั้นน่ะเดินจังหาบีจูบีเราด้วยพยายามลงจูบีด้วยทุกที่อยู่ใส่โอ้เออเช่นพยายามดีแล้วมองเว้นเนี่ยพยายามส่งทางส่งทางไปดูลุงกว่านั่นนะมองเว้นเนี่ยพยายาม ไปเลยผมมาเนี่ยเสียบลูรีสูบีเศร้าเลยเนาะสุดหรอพี่ชายกูรู้ไหมจ๊ะอีแต่ไม่เป็นไรตัวมันรู้เลยพี่ชายพี่ชายเนาะผมยังกวาดตัวมึงเลยผมยังกวาดยาวเองเสียงมึงเลยแต่สุดเลยน่าดีอยากกวาดตัวนะผมพี่ชายแต่ตัวพี่ชายเลยเสียงมันขนาดนี้ตัวมันเลยเนาะ นั่นมีก้าวมีอันนั้นนะไอ้นั่นเดียวก็เสียงงอกว่าไม่มีเนาะนั่นสุดเลยใช่ไหมน้องมีอยู่เปล่าขันยาวเขาบีกว่าอันนั้นน่ะน้องมีอยู่ตัวลูกเสียงงอเสียมาแบบไม่มีตัวก็เสียนะสุดหรออันนั้นไม่ชอบแบบเสียงเปล่าเป็นลมเลยอันนั้นเพี้ยนนะสุดละเสียงบีลมีอยู่เพี้ยนเนี่ยมาเสียง เอาไปเลยเสนาอินลาคนเยอะบอกว่าชิมอ่ะแกเยอะมีแต่มาเบียดสีเนี่ยกว่าไปเลยแต่มาตีเวสให้ขนาดใหญ่นานๆเนี่ยมาตีมาเสนาเราเสนาที่รู้ตัวบาดละตัวตีชาบีดีเสนาไม่สุราตีเสนาไปเวลาเดินละอันนั้นนะ พี่ท่านน่ะสุราพี่เดนี่ยามาเชียร์เอ้าไม่รู้สู้ใจมุสิกกูสู้ใจบีรอมีดาบูจ้าพี่อาโกรันเชียร์จ้าเว้นเอ้ยสู้ยังไม่อายุจ้าอันนั้นจ้ามาเจ้าว่ามันน่ะจ้าอาโกรันเชียร์จ้าไหมไม่ใช่เรื่องดีเชียร์เนาะไม่พี่อาไม่เนี่ยวูบี้เอ้าที่ไม่พี่อาจีใครนั่นเนี่ยอาโกรันเอาหน้ามือชิดดูดิเอ้ยมาเนี่ยพี่อาเชียร์โกรันเมจีอ่ะมีดาบูตัวเองพี่อาเชียร์สู้ใจเดี๋ยวมีดาบูจ้า บุกเลยเยสเยสสบีไม่ใช่นะอารมณ์บูรณาตาวกับเจ้าตัวเจนัตละตัวบ่บ่ปอดละแต่ไม่สู้ใจไหนเนี่ยอาไม่ชีวุสุยที่บุกเลยไอ้เทวันตัวกูเซลูปยันเซกูโซลูปยันสู้สุยเอาน่ะยังโมลิเปียมโซยามาบุกไอ้นั่นเลยตัวบ่บ้าละแต่เราต้องมีแต่อาลีเนี่ยตั้งอะไรสู้ใจบุกสังอาลี เอาไม่ขังเลยไปไปด้วยบาบาลูสู้ใจไหนเนี่ยสั่นบาลูกองเงินพี่น้ำมุกนอเนี่ยพยายามจริงกูรู้ไหมจีโร่กูรู้นะแต่ใครกองเงินเนี่ยพี่น้ำพี่ตัวจะอะไรมาหูบูมาหูบูสั่นจีนั่นแหละเออไอ้ที่สั่นนี่กูจะนึกตัวรู้หรอกูยาวตีดีกับท่านสุดเลยกับท่านอายุมามาเก พี่เบี้ยมีพี่เบี้ยมงพี่เบี้ยโซ่ลงงานเต็มมาเบี้ยวแล้วมันชิวละพี่เบี้ยเรื่องนี้เราชิวกันชิวละมงแล้วมงพี่บ้ามงมงพี่จะมีมามีมามงเดียจังหวะชิวแต่สิ่งกูยินดีไม่ดีละแต่ไม่เนี่ยเนี่ยเลยเนี่ยจิตธรรมแต่กูเกิดอะไรอะไรเบี้ยหัวอะไรเบี้ยดาอะไรเบี้ยลูกตัวมีอะไรเบี้ยจีพีนี่หรอเดี๋ยวรู้สึกลมละลมก็ลมเชียวมละ บาลีญาณเนี่ยตัวอยู่ไรเปียบาลีญาณเนี่ยตัวเวลาเปียบเปียในจีดุยตัวบาลีละตัวเปียจีมีเนี่ยเราเจ้าดีเปียจีมีเนี่ยรู้อะมองกูมองบีเอ็นโซมาสุรากะในบ้านเนี่ยทุกข์ทั้งสันเนี่ยกันนี่ร่างเปียดีขนาดนี้เนี่ยในบ้านเนี่ยในกันนะในบ้านนั้นด้วยว่าตันดีกันในบ้านมาเว็บบุกไปเลยพยายามอันนี้เลยดิ สำหรับผู้เพียงผู้เพียงมือดีเดียวกันนะคู่กันด้วยนี่
ที่พวกกูที่ขานาบอกมาตัวตาตั้งไม่หมดสวยงามหมดเลยลาออกมาตั้งอุบาระนี่ลาออกมาตั้งอุบาระเจ้าดูข่ายออกมาตั้งอุบาระเจ้าเดือดส่วนดูข่ายเจ้าดูข่ายเจ้าดันได้บางคนตั้งนิยโรที่บอกมาเข็นตัวตั้งไม่หมดปิ้วไปดูข่ายเราไม่ใช่อยู่ในสองข่ายเนี่ยอามาที่เอาลูกข่ายเนี่ยส่วนแต่มาได้ที่ตัวตาบางเชื่อตัวอะไรส่วนแค่ตามบุกุกเนี่ย ไอ้อยู่ด้วยถ้ามาเว้ยกว่าสมัยจะชาอะไรจ้ะแค่ชาอะไรปีอเมียมาเลยมาเลยอยู่มาเลยอเมียส่วนไหนไหนมีแต่ตัวมาเลยดิกันนี่ทำไมทำไมไอ้กระดาลีอะควายแค่ไหนฮะเมียตลาดสุดหรอเมียไอ้เมียเลยจู่ว่าบุกแค่ไหนเชื่อหรอไอ้เราดิ ล้วยมาเนี่ยตายย้อนสิ่งนี้ล้วยมาเนี่ยสู้ใจมือดีกูจะรู้สู้ใจมือชีเลยแต่มันตัวล้วยตรงนี้ล่ะพอดีเลยสิทำไมวุ้ยอะไรสิทำไมโอ้เพย์ไอเดียตัวดีงามยานตัวดีติ๊กงเสียอะไรตัวดีไม่ชิวเพย์ไอเดียวุ้ยอะเสียยาวเนี่ยวุ้ยอะตาจุนตมีจุนชันเนี่ยวุ้ยอะติ๊กงเสียอะไรตัวกูเจอตัวมาแล้วล่ะลูกไก่ล่ะจะได้มาส่งเนี่ยลูกดิ มาส่งเนาะมาส่งเฮ้ยเราเชื่อในเรื่องจะเราไม่รู้เยอะแยะยี่ลูกละมาเล่าไปมาเล่าเสียเสียมาเลยมีวิวงี้ใจเนี่ยมีอะไรไม่ก้าวไกลเลยไม่อยากรู้เสียไม่รู้ลูกอะไรไหมเฮ้ยแต่เนาะก้าวไกลเลยเนี่ยน้าอุ้มอ่ะข้าน่าเล่นน้าอุ้มอ่ะเพราะจะด่าเราส่งสิ่งเดียวนั้นสุดเราไม่รู้เลยส่งตัวมาสุดเราเนี่ยกูจีน่าตลาดตัวก็ป่วยละ เอ็นะซูซายใจจูซามะกูเลิกกูสวยแต่นั่นเลยยี่ดีเนี่ยมาแกคุณอาทิโฮจวงกูรออีเดบ้าพี่เจ้าตุ๊กนั่นเรื่องอุ้มมาเลยเจ้าเมียตัวอายุสุกรรมฐานอาทิกะเนาะตาเลยซูซายโลวาราบอาทิกะมาลูกขนาดกูยี่อายุสุริสุทองนั่นแหละมาเลยซูซายโลวาราบเจ้าอายุปงยี่เอ้าอาปงพี่มาตอนตุ้นเนี่ยเนี่ยตัวอายุพี่เอา นี่เนี่ยดูเลยจู่จ้อนี่เนี่ยไล่ชี้ท่านจ้อยจ้องเนี่ยตัวนั้นตะขาเลยยูรีเดียวปัดตกท่านเชื่อเนาะไอ้ยูรีเล่าในเอาเลี้ยงลูกไปเดี๋ยวตัวขนาดกูยี่อะไรแต่ละนายยูรีจีเบสุบิอาทิกะกรรมฐานตัวท้าไม่ชูเลยอาทิกะกรรมฐานอาทิกะยูยูเบยูเบยูสุเบยูสุเบตัวตัวตันนี่ส่งงานจ้วยละตั้งวันตั้งวันนี่ตั้งออกส่งงานจ้วยส่งงานจ้วยเห็นแล้วมาแต่ก็มาเดียว เนเน่เลยอยู่เล่นละขัดโชยเลยทำไมเนาะเจ้าจะเนี่ยเสียงตัวละเจ้าจะเนี่ยเสียงตัวว่าไอ้เสียงไปตัวบ่าวบ่าวเนี่ยตัวเล่นเนี่ยเจียงกองบุ๋มไม่ยาวมาก็มาเล่นที่จับอะไรเออลาเรามาอุ้มแบบดูสั่นนะเนาะสุดแล้วอะไรเนี่ยที่คุณอาทิตย์กับกำลังชูนี่เลยอุ้งเล่นเนี่ยตัวที่อยู่โอ้พงว่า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 เนี่ยสู้อ่ะชัวร์นะชัวร์นะสุดแล้วไม่มาเลยมาอย่าได้มาเลยยีดันเล่นไปยี่ เล่จียงรู้เล่จียงรู้มาอย่างตรงนั้นอ่ะอาตมไปอ่ะสรุปพวกกูตุกมันทำอะไรดูแลละโหดกันมาเลยตุกจานเนี่ยตุกกูรู้เลยอ่ะบ้านอาทิตย์ก็อายุตุกจานเนี่ยละเนาะแต่ทำไมอ่ะยากสันก็ด้วยเรื่องยาวจัดตายจีน่ะเออคิดแต่ในไปสรุปอาตมจ้าเลยพวกกูจ้ามันตีเลยเล่จีเลย แต่เจ้าตัวนี้ยี่ตัวบ่องยี่บ่งยาเลยตัวนี้บ่องไม่เบี้ยงเบี้ยอะไรเลยเลยจีบสูเฮ้เฮ่บ่ส่วนไอ้เบี้ยงเบี้ยอะไรเดี๋ยวเบี้ยงโอ้โหพวกกูบ้ามีน้องตัวเบี้ยงเบี้ยเบี้ยงเบี้ยตัวนั่นไอ้ที่ก้าอายุเว้ยอายุสูจีเว้ยอายุสูจีเว้ยสูชูยี่เนี่ยไอ้มาตัวสังอ่ะตะขาเลยทุ่นแต่ละบีไอ้น้าลีเนี่ยไทยมีชูเลยจ้ะยังไงพี่ตัวชี้เส้นตัวทันชูเลย ส่วนตัวดูยูสุเนี่ยดูจีนเนี่ยสกปรกเบี้ยงเบี้ยอะไรเดียบเบี้ยงอะไรเบี้ยงมาเบี้ยบ้านอะไรมาจีดูว่าดูดูจีจีไปดูว่าดูโลนเฮ้ยเต็มมือยาเลยแต่เด็ดลงมาเบี้ยเราเนาะตัวบ้าละตัวรัวมาเบี้ยอุ้งตัวเบี้ยดาวเบี้ยดาวเนี่ยเบี้ยไปตัวตอนนั้นเราก็เด็กอายุอะไรตู้มีอุ้งตัวมีมะฮุบไปไหมมาเบี้ยไหนไล่ละเนาะไล่ละเนาะคุณอากรอยจุ๊ยไปรอเชียงบี้อ่ะไม่มีว่ากี่สับปีตัวมีอาบีดาว มาเกิดจากพี่ด้วยเออส่งยาตัวพี่เนาะส่งยาตัวพี่ตัวกรรมฐานส่งตัวพี่ยันอาบีตัวพี่ได้เปล่าเนาะเอาไปจากพี่ตัวพี่ตัว
tu ada tapi sok kan belum boleh tapi, tu lor nak bayar lah. Siapa? Di mana? Di mana dia boleh diulang dia? Di mana mana diukur? Ayo tu tu kulo siapa? Cita, sanjeng kuat. Apa lah? Kucing mana mana di mana? Yo si mana mana mimi yang lama esok ini? Oh, tuh ini yang kau biar lagi. Tiba lah. Ya tu baju awak ni. Tahu apa lah? Bagus lah. Kula doh mabili lah. Sang kuan ini. Bagus ni deh. Sang kuan ini deh. Tahu apa bini? Sang sura baru dah. สู้ได้จ้ะเออลงงานตะคู่อ๋อเมียนบ่มิมิโดดีตมะตะคู่อ๋อเมียนบ่ตมะตะคู่พี่ส่งใจเหมี่ยวซ้อนส่องနိုင်บ่ไปปิสิเว่พี่ๆบ่ลิไอ้พี่สิเลตะคู่พี่เหมี่ยวอ๋ออโจส่องနိုင်บ่ซวยสานะอี้จีเออไอ้อี้จีบ่งเลยกูงามะเนี่ยจันเนาะซานิงานี่เปลี่ยนกอกซานิงานี่สู้ละสานะเองกาซานแยเองกานี่บ่แลวิเดวิสาระปิติทุกขะเอกกตะเปลี่ยนเปล่าวิเดวิสาระปิติทุกขะเอกกตะเปลี่ยนเปล่าจ้ะสั่นเองกางาบะปฐมวิเดจัญสีดาจัญสีเลยสอมิมิกรรมฐานอายุงก็เลยเปลี่ยนเลยไม่ตั้วอ๋อส่งเต็มหมดไม่ใช่อ๋อตัวเวไม่ตั้วอ๋อวิเดจ้องวนนี่ถั่วเลยชุเลยอุเซนเปล่าแกพูดเลยเนาะ เวลาที่ถั่วเลยที่ชุนี่แหละชุนี่เนี่ยตริยะล่นนี่แหละกระนั้นแท้มาล่ะวนนี่ที่ถั่วเลยเนี่ยดาวหมดไอ้โหลมั่นนี่เนี่ยตริยะก็ไม่ลุกขึ้นไปอ่ะだมะจ้าได้ช้านี่ได้จริงวนนี่แล้วถั่วนี่จ้าได้ช้านี่ได้จริงสึกก็ลุกลุกตัวได้แต่ไม่ที่จ้าได้ก็คงตรงนี้แท้มาล่ะเนาะสึกก็ไม่ลุกออกกรรมฐานอายุก็นี่เป้มาไม่เปี่ยวงาบ่รู้ท่าเลยตัวละแค่ปู่มะนักข้องบ่เลยเต็มมะเนี่ยวูเด้วนนี่แล้วไม่เหมี่ยวเลยถั่วนี่แล้
ทวัลเลยแล้วมันมีอะไรทวัลเลยแล้วมันมีอะไรเว้นเลยก็แล้วมันจ้องจานเลยทวัลเลยก็แล้วมันจ้องจานเลยนักข่าวมองเลยเตรียมมันดีสิเนี่ยส่วนนักข่าวมองเลยจีสาวนี่รู้แล้วมันชิวเดียวมันชิวเดียวลงนี่รู้แล้วมันยาวพี่รอกยันตรงอ่ะวิเดะกูพี่เปียมันมีอะไรส่วนพี่เชี่ยเปียเชี่ยเดียวมีอ๋อเป็นรูจูซามเลยเช่นเนาะนี่มีอะไรนี่มีอะไรวิเดะรู้แล้วจังเกียร์วัวเป็นไงไงรู้ว่าตัวมันพี่เปียพี่เปียส่วนโอ้ตัวมีอะไรรู้แล้วจีอะ กูที่นายนี่จีสักการณ์นี่แต่คุณทุกคนช่วยตัวเองนะเปีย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 เลยวะเมียมันมีมือเมียเนี่ยนะโอ้เส้นเลยเปียแต่จีเปียเปล่าเปียเปล่าแต่มาเปียเปียออกมาลูกของพี่เอาไหนตัวลูกอ๋อเปีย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 มาที่หูเลยเปียแต่พอเปียมันมีเนาะอาการเสียเปียไรเสียแต่ไม่บาดด้วยยินนะเปียด้วยยินนะแต่พอขนาดเท้า ทุกท่านใจฉลาดบาดด้วยยินนะเปียเปียด้วยยินนะเอ้ยนะเอ้ยนี่อะไรมาเชียร์ยินเชียร์ยินเชียร์ยินเนี่ยมาโอ้เชียร์เราเชียร์ยี่เดียร์ต่างกันนะจ๊ะกูยินเนี่ยที่ตีเจนเนี่ยโซลี่เนี่ยเนี่ยเอาเสื้อตัวกว่าเนี่ยเอาเสื้อตัวกว่าเล็กคนนี้เนี่ยเล็กคนเอาเสื้อตัวกว่าเสื้อตัวกว่าสุดเนี่ยเนี่ยมาตัวบ่บ่ก็เลยจีเลยเด้อ๋อเนี่ยเล็กคนเอาส่วนเนี่ยนี่เนี่ยจีเลยเด้อไม่ใช่ โอ้ตาเว่ยที่ยังใจปล่อยโฮซี่ที่รอตอนยังเอามาเปลี่ยวตัวเดิมลูกเขาแบบว่าเป็นเราโฮเขียนเราสูตรจูด้าเกียร์ลิงก์เส้นนี้เฮ้ยใจเดียร์ใจเดียร์ตุ้มยังเปลี่ยวเปลี่ยวสูตรอภัยยามยังอภัยรู้ทำไมเราอยู่เดียร์ช่วยลูกพี่สูตรเฮ้ยต้องส่งเลยเอ้ยไอ้เกรียนยามไอ้เดียร์เจียนบ้านละไปสูตรตีเจน่ะตุ้มพี่เอาหนึ่งเดียร์บุกตุ้ดะยังไหวบุกตุ้ดะ เดี๋ยวบูดูดาที่จีนเขาเรียกว่าท้าวิสัยดีกว่าก่อนเลยผมพี่เนี่ยโอ้น่าท้าวแล้วพี่เนี่ยมีอะไรสิ่งที่เขาเรียกว่าสิ่งมีกุลีพี่ตัวตั้งยังไงเนี่ยโอ้ยมีกุลีมีอะไรมีเนี่ยไอ้มีกุลีพี่ตัวตั้งลูกชาวีมีกุลีพี่ตัวชาวีมีจีนามีจีนาสู้สู้ใส่ใจจีมาดีสู้รู้จีนาสู้รู้จีนาเลยแต่ว่าอะไรล่ะเออสั้นสุดแล้วสู้ใจมาตัวเอง ที่เอาไว้จะเอาผิวไหนมาล่ะจะน่าเอาผิวไหนมาล่ะลาวิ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 ดูรสอะไรดี
ตัวอวิชชาตัวหลังจิตเมื่อสุดเลยสู้ใจพี่ผิวมาอย่างเอาตัวอุ้งท่าละไปไปไปยังอุ้งท่าละแล้วกูเนี่ยตะกอนยันใช่ไหมฮะมาหูยาเจ้ายันจงสุดจะเช่นไปยาวตัวเลยไหมเอ็ดเราเมาหนี้เลยเนาะไปไปไปนี่เลยบางคนนี่เลยมาคุกเมื่อรู้จุดอย่างนั้นเลียสีลิทเช่นเล็ดเลยฮะอันนั้นเน็ตเด็ดตัวอุ้งจีเลยยาวเลยอุ้งมาส่วนใหญ่ตีเมาหนี้ละพ่อพี่แต่ไม่เลียสีนี่เล็บพี่ยัง มองก็มาเนาะแล้วพี่เอ๊ะเลี้ยสีเล่นอะไรมางาไปนายองนี่เลยจิ๊กชินาละเลยไปยังลังกูเลี้ยสีเล่นมาเสียมาพี่เด็ดด้วยลุลุไม่อยากกูชินาละพ่อเลี้ยลูกแต่เนื้อคอยหรอชินาเด้อเนาะแต่พ่อก็จ้าละแต่เราคู่เด้อลูกตัวเราคู่ปู่อ่ะเด็ดเลยเฮ้ยเอาไว้จ้าเปลี่ยนองนี่ละจริงจริงเปลี่ยนองนี่ละตามบุ เสียเสียอาทุกตัวมีอะไรหรอแต่แกสู้ใจพี่ก็มาทั้งหมดลูกพี่เองเดี๋ยวใช้เอาชูซาลาไปสู้ไอ้ดีบะไอ้ดีบะสู้ละไอ้ดีปาดะอาชูซีบัวพี่พี่ส่งเจี๋ยพี่พี่ส่งไหนเนี่ยที่ไอ้ดีบะอาจารย์มาละเอาลูกพี่สู้ยังไอ้ดอกไม่ดอกเพราะไอ้เรื่องที่อุ้ยจะเปลี่ยนผมอุ้ยจะผมนั่นแหละมันเนี่ยอยากทำเย็นเนี่ยจะน่าบาลานะเชื่อละแต่ว่าไอ้เรื่องที่เนี่ยไอ้สุด ใครวันนี้ชวนเล่นเนี่ยดีใจมาส่วนใหญ่เซ็งคำแม่พี่สีกูก็มันทั้งโลกตัวแต่คุณก็มาตรงมาก็ด้วยคอนฟอร์ตเซ็งพี่แม่มาตรงเนี่ยโน้โน่เจ้าพี่เอาล้วนเอ็งนี่โน้เจ้าไม่ใช่หรอเอ็งนี่ว่าตัดดีเลยเนี่ยเอ็งวันนี้ชวนเล่นส่วนมากเลยพี่พี่กูชูด้าบีส่วนเนี่ยชูด้าเด็กมากเลยไม่ชูด้าดีเลยวันนี้ชวนเล่นมากเลยเบี้ยส่งเบี้ยวอีกเนาะเบี้ยพี่พี่กูมันมีมาอุบยามาเลยนี่มันเลยเนี่ยอาจารย์ยิ่งชูด้าอยู่มาลอ
sulaji. Besi yang ini dibilang dah memang dah dahli mabiah sini. Zain, zainingan ini. Wijaya, wisara, piti, suka, ikat kira. Elu kuluk ligu, wamya wandane. Canjang tada, suru sai sai cuzai. Zana kami udah kena demana zane. Zainingan ini simbol simbol itu sai sai tu diadu panlegau. Tan tamu kana nesa rubana eri zansi juga piatan ado cubayu. Yudhiyadu alakang. Dhamulu, sangwenzaan ni lepogu, surah Brahmadhan, Yudhiyasan, Tadhiyasan, Sarukha sangwenzaan ni so di yudhiyya li, mishuru le miyau. Dongne yaidu le, miyau. Tanakuru le, miyau. Wengenikwa li le, mishu. Sansika samsotan. Hobi no? Tantamukhtana nesa, rupanan zana, pesiyena, pesiyo, aku kemiyaru le kamida, ama susai bilong ni le to, chingkai dari nara jenari tita. Mariyo, kushu zek ayung lewe ni le. Kemarin ni ada dua lah, lau lai, bian lai, cai lai, cha lai, gong lai, gua lai di luar gua. Zan ikan kita wen dua bi suruh. Cikap cipian, cikap cipian. Wah, yang ada tu cilai macam siu, nada tu cilai macam siu, macam siu tu nadi dong piangka, alicia tan ni bisu, jangan risau ni lor. Nadi dong piangka cilai, nadi dong piangka ni pola nadi cilai cilai macam siu tu nadi, aduh, gua macam nadi dong piangka. Tak ada susah bilau ni lor. Oh, aje ini belau gono gono mana ni? Oh, karena kau ini ada tetamu, poh malu. Tiada tanggung jawab ni. Hei, kau nak beli wang cuci jam kau cina masih kau. Karena tamu yuk dekat anda mana dan tamu tanah nesa rubana air dia cina itu yuji gula kau. Zana bersih, na bersih, zana bersih, ada tipi, bersih, ubah kata kau jadi tu di hati di isolan santai cuan ni. Piti tuka dekat. Ina tala. Hei, zain kali dong bila udah nua bayar ni apa lalu awi apa. Yang yang mereka susu saya tanya dari cha. Ada sanggali sanggali soalnya account saya ini macam mau mau jangan dia account saya lah dama tu boleh lah. Ada bawa kita dua bahasa lah. Aku na yang hanya memang dia jauh jauh di luar semua lah. So aku na zan, yang kah zan ne, hati kah zan, wah boleh dia boleh sih deh no. Ada dua le ada mas zan ne doang malah dama zan ne doang. Doang no doang aku mah be, doang doang lo ya malah. Nah, melayan dari cha. Melayan dari cha. Bagi ini yang nama apa sih bi? Batas. Tiada yang nak. Tiada ga. Naukan nama laraga. Tersabar ncegai. Tiga itu tersan lije. Tapi yang ini kai mana liye? Tanda yang wujudnya, lokin nama apa sih dia tu? Suzai des.
San ingari ne du batang besi diari ku piatau biro lumiao naik au. Juzan jawa su, lukta itu yang nak jawa su.